ເນື່ອງຈາກເມື່ອຄືນຝົນມັນຕົກ ຂ້ອຍກໍໄດ້ທຳການອອກລ່າຂຽດຫັ້ນນາ. ມາອີກແລ້ວ ຫາກິນນຳຂີ້ຕາໄຟ. ມື້ນີ້ສະເໜີເມນູແຈ່ວຂຽດຫັ້ນນາ. ຍາມຝົນຕົກແບບນີ້ ຄັນບໍ່ເຮັດແຈ່ວຂຽດກໍບໍ່ຄືເນາະ ອ້າຍນ້ອງ. ມາເບິ່ງວັດຖຸດິບກັນເລີຍ. ນີ້ກໍຊິເປັນຂຽດທີ່ຂ້ອຍໄປກ້ານມາເມື່ອຄືນນີ້ ໄຄໆທັງນັ້ນເລີຍ ອ້າຍນ້ອງເອີຍ. ແລ້ວກໍຊິເປັນຫົວສີເຂີ ມາຕົ້ມນ້ຳສາກ່ອນ. ເອົາໝໍ້ຂຶ້ນໄປຄ້າງໄຟ ແລ້ວດຶກນ້ຳລົງໄປ ຕາມດ້ວຍຫົວສີເຂີ ແລ້ວກໍຮາກຜັກຊີຫັ້ນນາ. ຖ້າຈົນນ້ຳມັນເດືອດສາກ່ອນ ເທປາແດກລົງໄປບາດ ແລ້ວກໍຖ້າມັນເດືອດອີກທີໜຶ່ງ ຈຶ່ງດຶກຂຽດລົງໄປຕົ້ມຫັ້ນນາ ອ້າຍນ້ອງ. ອັນນີ້ກໍຊິເປັນພວກໝາກເຜັດ ກະທຽມ ຫອມແດງ ເພື່ອຊິເອົາໄປຂົ້ວສາກ່ອນຫັ້ນນາ ອ້າຍນ້ອງ. ຜັກກໍຊິມີຜັກຫອມເປ ຜັກຫອມ ຜັກຫອມປ້ອມ ແລ້ວກໍຜັກແພ້ວພ້ອມເດ້ ອ້າຍນ້ອງເອີຍ ມັນຈັ່ງຫອມຫັ້ນນາ. ລະຫວ່າງຖ້າຂຽດສຸກ ເຮົາກໍຊອຍຜັກໄວ້ເລີຍ ອ້າຍນ້ອງເອີຍ ເພື່ອບໍ່ເປັນການເສຍເວລາ ແລະ ນາລິກາຫັ້ນນາ. ຊອຍຜັກແລ້ວລະອວຍໄປບາດນີ້ ຂຽດກໍນະສຸກພໍດີຫັ້ນນາ. ປົງໝໍ້ເລີຍ ອ້າຍນ້ອງເອີຍ. ຂັ້ນຕອນຕໍ່ໄປ ເຮົາກໍນຳມາທຳການຈີ່ໝາກເຜັດຫັ້ນນາ. ເອົາເຮີຈົນມັນກຽມໄໝ້ພຸ້ນແຫຼະ ອ້າຍນ້ອງເອີຍ ມັນຈັ່ງຫອມໆຫັ້ນນາ. ກະວ່າໜ້າຕາມັນແບບນີ້ແລ້ວ ດຶກມັນລົງຄົກເລີຍ ອ້າຍນ້ອງ. ຕຳຍ່ອງຫຍີສີໄຟໄປ ຈົນເຮີມັນໝຸ່ນອຸ້ຍໆແບບນີ້ເລີຍໄດ໋. ຈັ່ງທາວເອົາຂຽດນຳໝໍ້ມື້ກີ້ນີ້ ດຶກລົງໄປຕຳ. ເຮີມັກໝຸ່ນບໍ່ໝຸ່ນ ມັກກິນຕອນບໍ່ມັກກິນຕອນ ກໍແລ້ວແຕ່ຕາມໃຈເລີຍ. ກະວ່າໝຸ່ນແລ້ວເທນ້ຳປາແດກທີ່ເຮົາຕົ້ມຫັ້ນ ເຊີລົງໄປນຳຫຼັງເລີຍ ອ້າຍນ້ອງເອີຍ. ມັກຂຸ້ນບໍ່ຂຸ້ນ ມັກນ້ຳຫຼາຍບໍ່ຫຼາຍກໍຕາມໃຈ. ປຸງລົດດ້ວຍຜົງນົວກັບນ້ຳປາຫັ້ນນາ. ຄົນໆ ຊີມເບິ່ງແຊບແລ້ວກໍເຊີຜັກທີ່ເຮົາຊອຍໄວ້ເບື້ອງຕົ້ນຫັ້ນ ດຶກລົງໄປເລີຍ ອ້າຍນ້ອງເອີຍ. ຄົນໆໆ ສ່ຳນີ້ກໍແລ້ວແຫຼະ ອ້າຍນ້ອງ. ແຈ່ວຂຽດຊື່ໆ ໜ້າຕາມັນກໍເປັນຕາກິນຢູ່ ແຕ່ເຈົ້າວ່າ ພໍນະເຮັດໃຫ້ແຕ່ເຈົ້າຄິດຮອດບ້ານໄດ້ຢູ່ອໍ. ຖ້າມັກຄລິບນີ້ ຢ່າລືມກົດໄລກົດຫົວໃຈ ເພື່ອເປັນກຳລັງໃຈໃຫ້ຂ້ອຍແດ່ເດີ. ເອົ້າ ຢ່າເວົ້າຫຼາຍ ຂໍໂຕໄປກິນເຂົ້າສາກ່ອນ ອ້າຍນ້ອງເອີຍ. ທ້າຍນີ້ກໍເດີ ກິນເຂົ້າ.